ଡିଜେ ନେଇଗଲା ଲୋଚନା ବାହୁଙ୍କ ଜୀବନ। ଆଜିକାଲି ବଡ଼ ବଡ଼ ଡିଜେ ଏବଂ ଅତ୍ୟାଧୁନିକ ଡିଜେ ସାଉଣ୍ଡ ଯୋଗୁଁ ଅନେକ ଲୋକଙ୍କ ଜୀବନ ଯାଉଥିବା ବେଳେ ଆଜି ପୁଣି ଅତ୍ୟଧିକ ଡିଜେ ସାଉଣ୍ଡ ଯୋଗୁଁ ଚାଲିଗଲା ଜଣେ 45 ବର୍ଷୀୟ ମହିଳାଙ୍କ ଜୀବନ ଯାଇଥିବା ଅଭିଯୋଗ ଆସିଛି। ସୂଚନା ମୁତାବକ, ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ସ୍ଥିତ ବ୍ରହ୍ମପୁରଠାରେ ଏକ ବିବାହ ଘର ଚାଲିଥିବା ବେଳେ ସ୍ଥାନୀୟ ବ୍ରହ୍ମପୁରର ଲୋଚନା ବାହୁଙ୍କ ଡିଜେର ଅତ୍ୟଧିକ ସାଉଣ୍ଡ ଯୋଗୁଁ ପ୍ରଥମେ ଅଚେତ ହୋଇ ପଡ଼ିଯାଇଥିଲେ। ପ୍ରାଥମିକ ଚିକିତ୍ସା ଲାଗି ଅଚେତ ଲୋଚନାଙ୍କୁ ପ୍ରଥମେ ପାଟଣାଗଡ଼ ହସ୍ପିଟାଲରେ ଭର୍ତ୍ତି କରିଥିବା ବେଳେ ଲୋଚନାଙ୍କ ଅବସ୍ଥା ଅତି ସଙ୍କଟାପନ୍ନ ହେବାରୁ ବଲାଙ୍ଗୀର ଡାକ୍ତରଖାନାକୁ ସ୍ଥାନାନ୍ତର କରିଥିଲେ। ହେଲେ ବଲାଙ୍ଗୀର ଡାକ୍ତରଖାନାରେ ହିଁ ଲୋଚନାଙ୍କ ପ୍ରାଣବାୟୁ ଉଡ଼ିଯାଇଥିଲା। ଅଭିଯୋଗ ଅନୁଯାୟୀ, ଲୋଚନାଙ୍କ ଦେହ ଅସୁସ୍ଥ ଥିବାବେଳେ ଯେଉଁ ବାହାଘର ଡିଜେ ବାଜୁଥିଲା, ସେହି ଡିଜେକୁ ବନ୍ଦ କରିବା ପାଇଁ ଅନେକ ଥର କହିଥିଲେ। ହେଲେ ଡିଜେ ଚଳାଉଥିବା ବ୍ୟକ୍ତିମାନେ କାହାରି କଥାକୁ ଗ୍ରହଣ ନ କରି ଅଧିକ ସାଉଣ୍ଡ ଦେଇ ଡିଜେ ବଜାଉଥିବା ବେଳେ ଲୋଚନାଙ୍କ ଜୀବନ ଯାଇଥିବା ଅଭିଯୋଗ କରିଛନ୍ତି। ତେବେ ଆଜି ସକାଳୁ ଲୋଚନା ପରିବାରବର୍ଗ ଓ ପଡ଼ାବାସୀ ମିଶି ଲୋଚନାଙ୍କ ପରିବାରକୁ ଉଚିତ କ୍ଷତିପୂରଣ ମିଳିବା ନେଇ ରାଜରାସ୍ତାରେ ରାସ୍ତାରୋକ ଆନ୍ଦୋଳନକୁ ଓହ୍ଲାଇଥିଲେ। ତେବେ ଘଟଣାସ୍ଥଳରେ ପାଟଣାଗଡ଼ ପୋଲିସ ପହଞ୍ଚି ବୁଝାସୁଝା କରିଥିବା ବେଳେ ରାସ୍ତା ଅବରୋଧ ହଟିଥିଲା। ପାଟଣାଗଡ଼ରୁ ଲିଙ୍ଗରାଜ ପୋଡ଼ଙ୍କ ରିପୋର୍ଟ, ଆପଣଙ୍କ ଖବର। କାଏଁ ଆଜି ରାସ୍ତାରୋକ କରିଯାଇଛ? କାଏଁ ରାସ୍ତାରୋକ କରିଛ? ରାସ୍ତାରୋକ କଲୁ କାଁ ଆଜ୍ଞା, କାଲି ଡିଜେ ଗାଡ଼ି ବାଜଲା 12 ବଜେ। ମୋର୍ ଦେରେନ୍ ଛୁଆ ଗୁଧଉଥିଲା, ଛୁଆ ଗୁଧଉଥିଲା, ଡିଜେ ବାଲାକେ ମନା କଲା, ଡିଜେ ବାଲା ବନ୍ଦ ନି କଲା। ଏତ୍କେ ଡିଜେ କେନ୍କେ ଲଗେଇଦେଲା, ପୁଡ଼ିଆ ଘିନି ଗଲା ଇଆଡ଼େ। ହେତ୍କେ ଛୁଆ ଗୁଧଉଥିଲା, ଏତ୍କେ ମୂର୍ଛା ହେଇଗଲା, ହେନା ପଡ଼ିଗଲା। ପଡ଼ିଗଲା ଯେନ୍ତା ହସ୍ପିଟାଲକେ ଆମେ ନେନୁ, ପାଏନ୍ କାନ୍ ପିଆନୁ, ହସ୍ପିଟାଲ ନେନୁ। ହସ୍ପିଟାଲକେ ନେନୁ ଯେ ହସ୍ପିଟାଲରେ ନି ପାରେ ବଏଲା, ବଲାଙ୍ଗୀର ଲେଖିଦେଲା। ବଲାଙ୍ଗୀର ଡକ୍ଟର ବଏଲା କିନି ଫିରେଇ ନିଅ ବଏଲା, ଆନିକରି ହେମନ୍ତ ମାନେ ଭର୍ତ୍ତି କନୁ କେ ଜୀବନ ପଲେଇଗଲା। ଇହାଦେ କାଣା ଚାହୁଁଛ? ଆମେ ଇହାଦେ ଦାବି ଚାହୁଁଛୁ। କାଁ ଦାବି? ଘରର୍ ଯେ ମେନ୍ ପୁଷୁଥିଲା ଆଜ୍ଞା, 10 ଲକ୍ଷ ବଏଲେ ଆମର୍ ଘରର୍ ମେନ୍ ଟା କୁଟୁମ୍ ପୁଷୁଥିଲା ନା ଆଜ୍ଞା। ତାର୍ ମୁନୁଷ୍ ବେଡ଼ା କେଡ଼ା, ପୁଅ ବି ବେଡ଼ା, ମୁନୁଷ୍ ବି ବେଡ଼ା। ବଏଲେ ସେ ଯେନ୍ ଘର୍ ଚଲଉଥିଲା ବଏଲେ। ଇହାଦେ କ୍ଷତିପୂରଣ ଚାହୁଁଛ? ହଁ, କ୍ଷତିପୂରଣ ଚାହୁଁଛୁ ଆଜ୍ଞା। ଡିଜେ ବନ୍ଦ କରା ହଉ, ଆର୍ ଆମେ କ୍ଷତିପୂରଣ ଚାହୁଁଛୁ। ଦେଖୁନ୍, ଆମର୍ ବରହମପୁରା, ପାଟଣାଗଡ଼ ବରହମପୁରାର ଏଟା 8 ନମ୍ବର ୱାର୍ଡର ଲୁଚନା ବାହୁ, ଯେ ଗୁଟେ ହାର୍ଟ ପେସେଣ୍ଟ, ସେ କାଲି ତାଙ୍କର ନାତେନକେ ଗୁଧଉଥିଲେ, ଏତେବେଲେ ଆମର୍ ପଡ଼ାରେ ଗୁଟେ ବିହାଘର ହଉଥିଲା, ଗୁଟେ ଡିଜେ ଗାଡ଼ିଟେ ସେନ ଡିଜେ ବଜଉଥିଲା, ଇ ସେଟାକେ ମନା କରିଥିଲେ, ମୁଇଁ ହାର୍ଟ ପେସେଣ୍ଟ ହେ, ମତେ ନି ବଜ ଡିଜେ ବୋଲିକିରି। ତ ସେମାନେ ଆର୍ ଟିକେ ବେଶୀ ସାଉଣ୍ଡରେ ଡିଜେ ବଜାଲେ। ଡିଜେ ବଜାଲା ପରେ ସେନ ସେ ମୂର୍ଛା ହେଇଯାଇଥିଲେ। ମୂର୍ଛା ହେଲା ପରେ ତାଙ୍କର ପରିବାର ଲୋକ ତାଙ୍କୁ ନେଇକିରି ପହଲା ହେମନ୍ତ ଆଜ୍ଞାନ ଦେଖେଇଛନ୍, ତାପରେ ବଲାଙ୍ଗୀର ନେଇଛନ୍, ତାପରେ ଫେର୍ ପଛେ ଡକ୍ଟର ମାନେ ଯେତେବେଲେ ଦେଖିଲେ, ସେ ବ୍ରେନ୍ ଷ୍ଟ୍ରୋକରେ ତାଙ୍କର ରାତିରେ ତାଙ୍କର ଡେଥ୍ ହେଇଯାଇଛେ, ମାନେ ଅଣ୍ଡର ଟ୍ରିଟମେଣ୍ଟ। ତ ଇହାଦେ ପରିବାର ଲୋକ ତାଙ୍କର କେତେଟା ଦାବି ରଖୁଛନ୍, ପଡ଼ାବାସୀ ବି ଦାବି ରଖୁଛନ୍, ଆମେ ବି ଦାବି କରୁଛୁଁ ଯେ 55ରୁ 65 ଡେସିବେଲ ଭିତରେ ଯେନ୍ ସାଉଣ୍ଡ ବାଜବାର କଥା, ଇମାନେ ଡିଜେ ବାଲେ ତାଙ୍କର ମନମାନି କରିକିରି ମନ ଇଚ୍ଛା ସାଉଣ୍ଡ ବଜଉଛନ୍। ତାଙ୍କର ଆଡଭର୍ଟାଇଜମେଣ୍ଟ କରବାର୍ ଲାଗି ଯେତେ ସାଉଣ୍ଡ ବଜେଇ ପାରବେ ବୋଧେ ତାଙ୍କର ଆଡଭର୍ଟାଇଜ ହଉଥିବା, ସେଥିର୍ ଲାଗି ଗୁଟେ ପରେ ଗୁଟେ ଜୀବନ ଯାଉଛେ। ଆର୍ ଇଟା ପ୍ରତୀକାତ୍ମକ ଭାବେ ଆମର୍ ପଡ଼ାବାସୀ ଆଜି ଇଥିର୍ ଲାଗି ମାନେ ରାସ୍ତାକେ ଉତରିଛନ୍ ଯେ ଆଜି ତାଙ୍କର ପଡ଼ାର, ଆମର୍ ପଡ଼ାର ଜଣେକର ଜୀବନ ଗଲା, ଆର୍ ଅଲଗା ଲୋକର ଜୀବନ ନି ଯାଉ। ତ ସେଥିର୍ ଲାଗି ଆମେ ପ୍ରଶାସନ ପାଖେ ତିନି ଚାରିଟା ଡିମାଣ୍ଡ କରୁଛୁଁ ଯେ ପହଲା ତ ଆମର୍ ଅଞ୍ଚଳର, ପାଟଣାଗଡ଼ ଅଞ୍ଚଳର ଯେନ୍ ଡିଜେ ମାନେ ଅଛେ, ସବୁ ଡିଜେକେ ପୁରା ବ୍ୟାନ୍ କରାଯାଉ। ପହଲା ବ୍ୟାନ୍ କରାଯାଉ, ଆର୍ ଯେନ୍ ଡିଜେ ଅପରେଟର ଆର୍ ଡିଜେର ଯେନ୍ ଡ୍ରାଇଭର ଥିଲେ, ତାଙ୍କେ ଗିରଫ କରବାର୍ ଲାଗି ବି ଦାବି କରୁଛୁଁ। ଆର୍ ଯେନ୍ ମୃତକ ପରିବାର ଅଛନ୍, ସେ ମା ଜଣେ ତାଙ୍କର ପରିବାରକେ ପୋଷୁଥିଲେ, ସମସ୍ତଙ୍କୁ ଦେଖଭାଲ କରୁଥିଲେ, ତାଙ୍କର ଲାଗି 10 ଲକ୍ଷ ଟଙ୍କା କ୍ଷତିପୂରଣ ଡିମାଣ୍ଡ କରିକି ଆଜି ରାସ୍ତାରୋକ କରାହେଇଛେ। ଆଉ ବର୍ତ୍ତମାନ ଆମେ ପ୍ରଶାସନକେ ଅନୁରୋଧ କରୁଛୁଁ ଯେ ତାଙ୍କର ଡିମାଣ୍ଡକେ ଫୁଲଫିଲ୍ କରାଯାଉ, ନହେଲେ ପ୍ରଶାସନ ଏଥିଲାଗି ଦାୟୀ ରହବା। ଆଗାମୀ ଦିନରେ ଉପଜିଲ୍ଲାପାଳ ଅଫିସ ଆଉ ଥାନାକେ ଘେରାଉ କରବାର୍ ଲାଗି ବାଧ୍ୟ ହମୁ। ସାର୍, ଦେଖୁନ୍, ଡିଜେ ମନ ଇଚ୍ଛା ବାଜୁଛେ, ପ୍ରଶାସନ ବି ତୁମ ଦେଖୁନ୍, ପ୍ରଶାସନ ନିୟମ କାନୁନ ତ ସରକାରର ବହୁତଟେ ଅଛେ, କିନ୍ତୁ କେନ୍ ନିୟମକେ ସରକାର ଗ୍ରହଣ କରବା, କେନ୍ ନିୟମକେ ସରକାର ମାନବା, କେନ୍ଟାକେ ନି ମାନବାର୍। ତ ଏଥିର୍ଲାଗି ଇଟା ଯେନ୍ ନିୟମଟେ କରାହେଇଛେ ଯେ ଆମର ଯେନ୍ ଟ୍ରାନ୍ସପୋର୍ଟ ଅଥରିଟି ବାଲେ ଯେନ୍ ଗୁଟେ ପୁରା ହେଭି ରୁଲ ନିୟମଟେ ଅଛେ ଯେ ସେ ନିୟମ ଅନୁସାରେ ଯେନ୍ ଡିଜେ ଗାଡ଼ି ମାନେ ପହଲା ତ ସେ ଗାଡ଼ି ଡିଜେର ମଡିଫାଏ ନି କରି ପାରନ୍। ଏମାନେ ତ ଷ୍ଟିଲ୍ ଫିଲ୍ ଲଗେଇକରି ନିଅନ୍ ଲାଇଟ୍ ଲଗଉଛନ୍, ସେଟା ସମ୍ପୂର୍ଣ୍ଣ ଭାବେ ଓଡ଼ିଶାରେ ବ୍ୟାନ୍ ହେବାର କଥା। ବ୍ୟାନ୍ ଅଛେ, ନିୟମ ଅଛେ, କିନ୍ତୁ ସେ ନିୟମକେ ପାଲନ ନି ହେବା। ଆମେ ପ୍ରଶାସନକେ ଅନୁରୋଧ କରୁଛୁ, ଯେନ୍ ସରକାର ନିୟମ ମାନେ ବନଉଛନ୍, ଇ ନିୟମକେ ଯଦି କଡ଼ାକଡ଼ି ଭାବେ ପାଲନ କରାଯାତା ବେଲେ ଏନ୍ତା ନିରୀହ ଲୋକର ଜୀବନ ନି ଯାତା। ଆର୍ ଆଜି ଇ ନିୟମକେ ଯେହେତୁ ପାଲନ ନି କରାହେବା, ସେଥିର୍ଲାଗି ଆଜି ଜଣେକର ଜୀବନ ଯାଇଛେ। ଇଟା ତ ବ୍ରହ୍ମପୁରର କଥା, ଓଡ଼ିଶା ସାରା କେତେ ଲୋକର ଜୀବନ ଯାଉଥିବା କିଏ କହେବା? ଆଜି ଇଟା ଆମେ ଆଖି ସାମନାରେ ଦେଖୁଛୁ, ଘଟଣା ଘଟିଛେ, ସେ ମା ନିଜେ ଡିଜେ ବାଲାକେ ମନା କରିଛନ୍ ଡିଜେ ନି ବଜା ବୋଲିକିରି। ଆର୍ ସେ ଡିଜେ ବଜାଲା ପରେ ତାକର ଜୀବନ ଯାଇଛେ, ସମ୍ପୂର୍ଣ୍ଣ ଭାବେ ଡିଜେ ବାଲା ଦାୟୀ। ଆର୍ ଆମେ ଯେନ୍ ଡିମାଣ୍ଡ କରୁଛୁ, ଜେନ୍ୟୁନ୍ ଡିମାଣ୍ଡ କରୁଛୁ ଯେ ଆମର ଅଞ୍ଚଳରେ ଡିଜେ ସମ୍ପୂର୍ଣ୍ଣ ଭାବେ ବନ୍ଦ ହଉ, 10 ଲକ୍ଷ ଟଙ୍କା ପ୍ରତି ଜାଗାରେ କ୍ଷତିପୂରଣ ଦିଆଯାଉ, ଆର୍ ସେ ଡିଜେ ଗାଡ଼ି ଡ୍ରାଇଭର ଅପରେଟରକେ ସମ୍ପୂର୍ଣ୍ଣ ଭାବେ ଗିରଫ କରିକି ତାକୁ କୋର୍ଟ ଫରୱାର୍ଡ କରାଯାଉ। ମୋର୍ ନାଁ ହଉଛେ ସୁରେନ୍ଦ୍ର ସାହୁ। 8 ନମ୍ବର ୱାର୍ଡର କାଉନସିଲର ମୁଇଁ ଅଟେ। ଇନ ଗୁଟେ ବିହାଘରଟେ ଥିଲା, ଯେନ୍ ବିହାଘରେ ସେମାନେ ପାଏନ୍ ପଲଟେଇ ଆସିଥିଲେ। ସେ ପାଏନ୍ ପଲଟାରେ ସେମାନେ ତାକର୍ ସେ ନାତେନ୍‌କେ ସେ ଜାଗାରେ ସେମାନେ ଗୁଧେଇଥିଲେ। 5 ମିନିଟ୍ ବଲା ପରେ ତାକର୍ ଦିହି ତାର୍ ମାନେ ଭଲ୍ ନି ଲାଗଲା। ସେ ଡିଜେ ବାଲାକେ ବାରମ୍ବାର ଅନୁରୋଧ କଲେ ଯେ ଇନୁ ଡିଜେ ନି ବଜ, ଅନ୍ୟ ସାଇଡ୍‌ରେ ନେଇ ଯାଅ। କିନ୍ତୁ ସେ ଡିଜେ ସେନ ନି ମାନିଲେ, ସେନ ଏକା ଡିଜେ ବଜାଲେ। ଯେତେବେଲେ ବଜାଲେ ତ 5 ମିନିଟ୍ ଗଲା ପରେ ସେମାନେ ବେହୋସ୍ ହେଇଗଲେ। ତାପରେ ବେହୋସ୍ ହେଇଗଲା ପରେ ସେ ସାଙ୍ଗେ ସାଙ୍ଗେ ତାର୍ ମାନେ ପାଟନାଗଡ଼ ଆମର୍ ହସ୍ପିଟାଲ ଗଲେ, ହସ୍ପିଟାଲ ଗଲେ, ବଲାଙ୍ଗୀରକେ ରେଫର କଲେ। ବଲାଙ୍ଗୀରରେ ଏନ୍ତା ସେମାନେ ଦେଖିଲେ, ଏତେ ସାଟିସ୍ଫାଏ ନି ଲାଗଲେ ସେମାନଙ୍କୁ, ସିଟି ସ୍କାନ୍ କର ବୋଇଲେ ସେନ ବଲାଙ୍ଗୀର ଡକ୍ଟର ମାନେ। ସେତେବେଲେ ଆମର୍ ପାଟନାଗଡ଼ରେ ତ ସିଟି ସ୍କାନ୍ ହଉଛେ, ଆମେ ପାଟନାଗଡ଼ ନେଇଯାଉଁ ବୋଇଲେ। ପାଟନାଗଡ଼ ଆମର୍ ହେମନ୍ତ ମେହେର ଯେନ୍ କ୍ଲିନିକ୍ ଖୋଲିଛନ୍, ତାକର୍ ସେଠାନ୍‌କେ ନେଲା ପରେ ସେନ ସାଲାଇନ୍ ଫାଲାଇନ୍ ଇଟା ଦେଖେଇଦେଲେ, ଡକ୍ଟର ବୋଇଲେ ଠିକ୍ ଅଛେ, ମୁଇଁ ଟ୍ରିଟମେଣ୍ଟ କରୁଛେଁ ବୋଇଲେ। ତାପରେ ଘଣ୍ଟେ 2 ଘଣ୍ଟା ଗଲା ପରେ ସେ ଖରାପ ହେଇଗଲେ। ଘଟଣା କେତେବେଳେ ଘଟିଲା? ଘଟଣା 11ରୁ 11:30 ବଜେ ତକ୍ ଇଟା ମାନେ ଘଟଣା ଘଟିଛେ। ନାଇଁ, ଦିନର୍ ବେଲେ ଇଟା। ତାପରେ ତାକୁ ସେମାନେ ଗରିବ ପରିବାର, ସେମାନଙ୍କୁ ସରକାର ତରଫରୁ ତାର ମାନେ କ୍ଷତିପୂରଣ ଯାଉ। ସମ୍ପୂର୍ଣ୍ଣ ଲୋକଙ୍କ କହିବା, ସମ୍ପୂର୍ଣ୍ଣ ରୂପେ ଡିଜେର ପ୍ରଭାବରେ ବହୁତ ଲୋକ ଏନ୍ତା ମୃତ୍ୟୁବରଣ କଲେନ। ଡିଜେର ଏତେ ପ୍ରଭାବ ପଡୁଛି ଯେ ସମ୍ପୂର୍ଣ୍ଣ ରୂପେ ଡିଜେକେ ତାର ବନ୍ଦ କରାଯାଉ। ଆପଣ ଡିଜେ ଦାୟୀ ବୋଲିକରି ଭାବୁଛନ୍ତି? ପ୍ରକୃତରେ ଏଇଟା ଡିଜେରେ ହିଁ ପୁରା ପ୍ରକୃତ ଦାୟୀ ଏଇଟା। ବର୍ତ୍ତମାନ କାଣା ଚାହୁଁଛନ୍ତି? ବର୍ତ୍ତମାନ ଚାହୁଁଛି ସେମାନେ ଗରିବ ପରିବାର, ତାଙ୍କୁ 10 ଲକ୍ଷ ଟଙ୍କା ସରକାର ତରଫରୁ କ୍ଷତିପୂରଣ ଦିଆଯାଉ। ତାପରେ ସମ୍ପୂର୍ଣ୍ଣ ରୂପେ ଡିଜେକେ ବନ୍ଦ କରାଯାଉ। ଆଉ ଯେ ତାର ମାନେ ଆରେଷ୍ଟ କରାଯାଉ ଡିଜେ ବାଲା। ଯଦି ଆମର ଯେନ୍ଟା ଅଛେ, ଏ ଜିନିଷଟା ଯଦି ହେଇ ନି ପାରମା, ସେ ରହିପାରମା ଆମେ। ଅଧିକ ଖବର ପାଇଁ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରନ୍ତୁ।